ନମସ୍କାର, ନୀଳିମା କିଚେନକୁ ଆପଣମାନଙ୍କୁ ଅନେକ ଅନେକ ସ୍ୱାଗତ। ଆଜି ମୁଁ ଆପଣମାନଙ୍କ ସହିତ ସେୟାର କରିବି ଏକ ମଜାଦାର ବାଦାମ ବିସ୍କିଟ୍ ରେସିପି। ତେବେ ଭିଡ଼ିଓଟିକୁ ସ୍କିପ୍ ନକରି ପ୍ରଥମରୁ ଶେଷ ପର୍ଯ୍ୟନ୍ତ ଦେଖନ୍ତୁ। ଆଶା କରୁଛି ଭିଡ଼ିଓଟି ଆପଣମାନଙ୍କୁ ବହୁତ ପସନ୍ଦ ଆସିବ। ତେବେ ଚାଲନ୍ତୁ ନା ଆଉ ଡେରି କରିବାନି, ଆରମ୍ଭ କରିବା ଆଜିର ଏହି ମଜାଦାର ବାଦାମ ବିସ୍କିଟ୍ ରେସିପି। ବାଦାମ ବିସ୍କିଟ୍ ତିଆରି କରିବା ପାଇଁ ମୋର କିଛି ଏଠି ସାମଗ୍ରୀ ନେଇଛି ଦେଖନ୍ତୁ, ଯେଉଁଥିରେ ଅଛି ଚିନି ପାଉଡ଼ର, ଚିନିଟାକୁ ମୁଁ ଗ୍ରାଇଣ୍ଡ କରି ନେଇଥିଲି। ତା ସହିତ ଅଛି ମଇଦା, ରିଫାଇନ୍ ଅଏଲ୍ ଏବଂ ବେକିଂ ପାଉଡ଼ର। ଏ କିନ୍ତୁ ବେକିଂ ସୋଢ଼ା ନୁହଁ, ବେକିଂ ପାଉଡ଼ର। ତା ସହିତ କିଛି ଚିନା ବାଦାମକୁ ତାକୁ ଦରଦରା ଟାଇପ୍ର କୁଟି ନେଇଛି। ଏବେ ଗୋଟେ ବାଉଲରେ ଢାଳି ନେବା ମଇଦା, ସବୁଯାକ ଢାଳି ନେବେ। ଏବେ ୟା ଦେହରେ ଦେଇଦେବା ଚିନି ପାଉଡ଼ର। ମିଠାଟା ଆପଣଙ୍କ ପସନ୍ଦ ଅନୁସାରେ କମ୍ ବେଶୀ ମଧ୍ୟ ପକାଇ ପାରିବେ। ଏବେ ଦେଇଦେବା ଦୁଇ ମୁଠା ଚିନା ବାଦାମ, ପକାଇ ନେଲି ଦୁଇ ମୁଠା। ଏବେ ୟା ଦେହରେ ଦେଇଦେବା ସାମାନ୍ୟ ଟିକେ ଲୁଣ। ସରି, ଏଇଟା ବେକିଂ ପାଉଡ଼ର ମୁଁ ପକାଇ ନେଲି ହାଫ୍ ଟେବୁଲ୍ ସ୍ପୁନ୍। ଏବେ ଭଲ ଭାବରେ ସବୁଯାକ ମିଶାଇ ନେବା ଆଗ, ଯେମିତିକି ସବୁ ମଇଦା, ଚିନି, ବାଦାମ ଭଲ ଭାବରେ ଯେମିତି ମିଶେଇ ହେଇଯିବ। ଦେଖନ୍ତୁ, ଏଇଭଳି ଭାବରେ ଘଷି ଘଷି ମିଶାଇ ନେଲେ। ଏବେ ୟା ଦେହରେ ଦେଇଦେବା ସାମାନ୍ୟ ଟିକେ ଲୁଣ। ଲୁଣଟା ପକାଇବା ଦ୍ୱାରା ଯେକୌଣସି ମିଠା ଜିନିଷ ଟିକେ ବାଲାନ୍ସ କରିବ। ପକାଇ ନେଲେ, ଏବେ ମିଶାଇ ନେବା ଆଉ ଥରେ। ୟା ଦେହରେ ଗୋଟେ ସୁନ୍ଦର ଫ୍ଲେଭର ଆସିବା ପାଇଁ 1 ଟେବୁଲ୍ ସ୍ପୁନ୍ ଗୁଆ ଘିଅକୁ ପକାଇ ନେବା। ଏବେ ଘିଅକୁ ଭଲ ଭାବରେ ମିଶାଇ ନେବା। ଦେଖନ୍ତୁ, ଏଇଭଳି ଭାବରେ ମିଶାଇ ନେବି ଆଗ। ଏ ମିଶ୍ରଣଟା ମୋର ରେଡ଼ି ହେଇଗଲାଣି। ଦେଖନ୍ତୁ, ଏବେ ଦେଇଦେବା ତେଲ। ସମ୍ପୂର୍ଣ୍ଣ ତେଲ ଢାଳିବିନି, ଆଗ ଅଳ୍ପ ଢାଳିବି, ଯଦି ଲାଗିବ ପଛରେ ଦେବି। ଢାଳି ନେଲେ, ଏବେ ଚକଟି ନେବା। ଏ ଚକଟାଟା କେବଳ ତେଲରେ ହିଁ ଚକଟା ହେବ, ୟା ଦେହରେ ଜମା ବି ପାଣି ବି ପଡ଼ିବନି। ପାଣି ପଡ଼ିଲେ ବିସ୍କୁଟଟା ଏତେ ଭଲ ହେବନି। ଦେଖନ୍ତୁ, ଏକଦମ କାଠୁଆ ଟାଇପ୍ର ହିଁ ଚକଟି ନେବା। ନର୍ମାଲି ଆମର ଯେମିତି ଅଟା ପାଇଁ, ସରି, ରୁଟି ପାଇଁ ଅଟା ଚକଟା ଯାଏ, ଠିକ୍ ସେଇଭଳି ଭାବରେ ଚକଟିବାକୁ ହେବ। ଦେଖନ୍ତୁ, ୟା ଦେହରେ ଆଉ ତେଲ ଲାଗିବନି। ସୁନ୍ଦର ଭାବରେ ଗୋଟେ ଲୋ ଆମର ପ୍ରସ୍ତୁତ ହେଇଗଲା। ଦେଖନ୍ତୁ, ଠିକ୍ ଏଇଭଳି ଭାବରେ ହିଁ ହେବ। ଏଠି ଆମର 2ରୁ 3 ଟେବୁଲ୍ ସ୍ପୁନ୍ ତେଲ ଆହୁରି ବଞ୍ଚି ଯାଇଛି। ଏବେ ଏହାକୁ ସାଇଡ଼୍ କରିନେବା। ଏବେ କ'ଣ କରିବା ଦେଖନ୍ତୁ, ବିସ୍କୁଟ୍ ତିଆରି କରିବା ପାଇଁ ମୁଁ ଏଇଭଳି ଦୁଇଟା ଥାଳି ନେଇଛି, ଗୋଟେ ଛୋଟ ସାଇଜ୍ର ଏବଂ ଗୋଟେ ବଡ଼ ସାଇଜ୍ର। ଏବେ ଭଲ ଭାବରେ ତେଲକୁ ଲଗେଇ ନେବା, ଚାରିକଡ଼ ଯାକ ଭଲ ଭାବରେ ଯେମିତି ଲାଗି ହେଇଯିବ। ଦେଖନ୍ତୁ, ଏଇଭଳି ଭାବରେ ଘଷି ଘଷି ଆଗ ଲଗେଇ ନେବେ। ଇଏ ଆମର ରେଡ଼ି ହେଇଗଲାଣି। ଏବେ ବିସ୍କୁଟ୍ ତିଆରି କରିବା। ଦେଖନ୍ତୁ, ୟା ଦେହରୁ ମୁଁ ଟିକେ ବଡ଼ ସାଇଜ୍ର କରିବି, ବେଶୀ ବଡ଼ ବି ନୁହଁ। ଦେଖନ୍ତୁ, ଏତିକି ହିଁ ନେଲି। ଏବେ ଭଲ ଭାବରେ ଆଗ ଗୋଲ କରିନେବା। ଗୋଲ କରିସାରିଲା ପରେ ଟିକେ ଡେଙ୍ଗା କରିନେବା, ହାଲକା ଟିକେ। ଏବେ ଟିକେ ଟିକେ ଚେପ୍ଟା କରିନେବା ଦୁଇ ସାଇଡ଼୍ରେ। ଦେଖନ୍ତୁ, ଏଇଭଳି ଭାବରେ ଚେପ୍ଟା କରିନେଲି, ସୁନ୍ଦର ଭାବରେ ଗୋଟେ ସେପ୍ ଦେଇଦେଲି। ଏବେ କ'ଣ କରିବା? ଏଇ ଯେଉଁ ବାଦାମ ମୁଁ ଥାଳିରେ ଢାଳି ନେଇଥିଲି, ଏବେ ୟା ଦେହରେ ଭଲ ଭାବରେ ଲଗେଇ ନେବା। ଆଉ ଏଇ ବିସ୍କୁଟଟା ଖାଇବାକୁ ଏତେ ସୁନ୍ଦର ଲାଗେ, ମାନେ ବିଶ୍ୱାସ ବି କରିପାରିବେନି। ଥରେ ହେଲେ ବି ଟ୍ରାଏ କରି ଖାଇବେ, ଦେଖିବେ ବହୁତ ସୁନ୍ଦର ଲାଗିବ। ତ ଏଇଭଳି ଭାବରେ ମୁଁ ସବୁଯାକ ବିସ୍କୁଟକି ଆଗ ତିଆରି କରିନେବି। ଅଲରେଡ଼ି ଗୋଟେ ଥାଳି ମୁଁ ବସେଇ ନେଇଛି। ଦେଖନ୍ତୁ, ସବୁଯାକ ବିସ୍କୁଟ ମୁଁ ତିଆରି କରିନେଇଛି। ଏପଟେ ଗ୍ୟାସ୍ରେ ଆଗରୁ ମୁଁ କଡ଼େଇ ବସେଇ ନେଇଥିଲି, କଡ଼େଇଟା ଭଲ ଭାବରେ ଗରମ ହେଇଗଲାଣି। ଏବେ ବସେଇ ନେବା ସେଇ ଥାଳିରେ ରଖିଥିବା ବିସ୍କୁଟକି। ଏବେ କଭର୍ କରିନେବା ମିଡ଼ିୟମ୍ ଫ୍ଲେମ୍ରେ 10ରୁ 15 ମିନିଟ୍। ଅଧିକା ସମୟ ବସେଇବେନି, ନହେଲେ ପୋଡ଼ିଯିବ। ଏବେ ଯେଉଁ ଆଗ ବିସ୍କୁଟ ବସେଇଥିଲେ, ଦେଖନ୍ତୁ, ଏ ଆମର ଏକଦମ ରେଡ଼ି ହେଇଗଲାଣି। ଏବେ ଏହାକୁ ମଧ୍ୟ ଚେକ୍ କରିନେବା। ଏ ଆମର ପାଖାପାଖି ହେଇଗଲାଣି 13ରୁ 14 ମିନିଟ୍। ଦେଖନ୍ତୁ, ଖୋଲି ନେଇଛି ବିସ୍କୁଟଟା, ସୁନ୍ଦର ଭାବରେ କିନ୍ତୁ ଆମର ରେଡ଼ି ହେଇଗଲାଣି। ଦେଖନ୍ତୁ, କେତେଟା ସୁନ୍ଦର ଭାବରେ ରେଡ଼ି ହେଇଯାଇଛି। ଏବଂ କିନ୍ତୁ ଗରମ ଅବସ୍ଥାରେ ବାହାର କରିବିନି, ଥଣ୍ଡା ହେଲା ପରେ ହିଁ ବାହାର କରିବି। ଏବେ ଉଠେଇ ନେଲି। ଦେଖନ୍ତୁ, ଏକଦମ ଥଣ୍ଡା ହେଲା ପରେ ହିଁ ଥାଳିରୁ ଉଠେଇବା। ଏବେ ଦେଖନ୍ତୁ, ସମ୍ପୂର୍ଣ୍ଣ ଥଣ୍ଡା ହେଇଗଲାଣି ଆଉ କଲର୍ଟା ବି ମଧ୍ୟ ଚେଞ୍ଜ ହେଇଯାଇଛି। ଦେଖନ୍ତୁ, କେତେଟା ସୁନ୍ଦର ବନିଛି ଆଉ ତଳ କଲର୍ଟା ବି ବହୁତ ସୁନ୍ଦର ଆସିଛି। କେତେଟା ସୁନ୍ଦର ବନିଛି ଦେଖନ୍ତୁ। ଏବେ ଗୋଟେ ପ୍ଲେଟ୍କୁ ମଧ୍ୟ ଉଠେଇ ନେବା। କେତେ ସୁନ୍ଦର ଭାବରେ ଏକଦମ ଅଳ୍ପ ସମୟରେ ଏ ବିସ୍କୁଟ୍ ଆମର ରେଡ଼ି ହେଇଗଲାଣି। ଏହାକୁ ଥରେ ତିଆରି କରି ଡବାରେ ରଖିଦେବେ, ଯେତେବେଳେ ଖୁସି ସେତେବେଳେ ଖାଇପାରିବେ। ବିଶେଷ କରି ଚା ସହିତ ସନ୍ଧ୍ୟା ସକାଳେ ଖାଇବାକୁ ବହୁତ ସୁନ୍ଦର ଲାଗିବ। ଦେଖନ୍ତୁ, କେତେଟା ସୁନ୍ଦର ବନିଛି ଆଉ ତଳ ସାଇଡ଼୍ଟା ତାର କଲର୍ଟା ବି ମଧ୍ୟ ଦେଖନ୍ତୁ। ଏବେ ଗୋଟେ ଭାଙ୍ଗିକିରି ଦେଖେଇବି କେତେଟା କ୍ରିସ୍ପି ବନିଛି। ଦେଖନ୍ତୁ, ଭାଙ୍ଗି ନେଲି। ଦେଖନ୍ତୁ, ଭିତର ସାଇଡ଼୍ଟା ବି ଦେଖନ୍ତୁ କେତେଟା ସୁନ୍ଦର ବନିଛି, ବହୁତ ସୁନ୍ଦର ବନିଛି। ସବୁ ଯାକ ବିସ୍କୁଟ ବହୁତ ସୁନ୍ଦର ବନିଛି। ତ ଏଇ କିନ୍ତୁ ଆମର ପ୍ରସ୍ତୁତ ହୋଇଗଲା ଆଜିର ବାଦାମରେ ତିଆରି ବିସ୍କୁଟ ରେସିପି। ଆଜିର ଭିଡ଼ିଓଟି ଆପଣମାନଙ୍କୁ କେମିତି ଲାଗିଲା, କମେଣ୍ଟ କରିବାକୁ ଜମା ବି ଭୁଲିବେନି। ଆଉ ଯଦି ଭିଡ଼ିଓଟି ଭଲ ଲାଗେ, ଲାଇକ୍ କରିବେ, ଆପଣଙ୍କର ଫ୍ରେଣ୍ଡସ୍ କିମ୍ବା ରିଲେଟିଭ୍ଙ୍କ ସହିତ ସେୟାର କରିବେ। ଆଉ ଯଦି ମୋ ଚ୍ୟାନେଲରେ ନୂଆ, ତେବେ ଚ୍ୟାନେଲଟିକୁ ସବସ୍କ୍ରାଇବ୍ କରିବେ। ଏମିତି ଆହୁରି ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ପାଇବା ପାଇଁ ପାଖରେ ଥିବା ବେଲ୍ ଆଇକନ୍କୁ କ୍ଲିକ୍ କରିବେ। ଫେସବୁକ୍ ପେଜ୍ରେ ଦେଖିଲେ ପେଜ୍ଟିକୁ ନିଶ୍ଚିନ୍ତ ଭାବରେ ଫଲୋ କରିବେ। ତାହେଲେ ଆଜି ପାଇଁ ରହୁଛି, ପୁଣି ଦେଖାହେବ ଆଉ ଏକ ନୂଆ ଭିଡ଼ିଓରେ। ନମସ୍କାର।